Hallelujah, hallelujah, hallelujah. Praise the Lord, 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 praise the Lord. धन्य प्रभु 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 धन्य जीसु धन्य जीसु धन्य जीसु धन्य तुम्हारा पवित्र नाम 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 holy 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 Vashana Ravani Kala Ravani Yada Ravana Mara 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 Mandala Ravani Mara Mara Mandala Ravani Ura Mandala Ravani Mara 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 Holy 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 Hallelujah, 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 hallelujah. Dhanya Jesu, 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 Dhanya Jesu. Holy, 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 holy. Udaravani Kharava Shavani Yalla Ravana Bara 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 Bara. Ura Vandala Ravani Bara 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 Vandala Ravani Kharava Shavani Kala Ravani Yada Ravani Yada Ravana Ravani. धन्य प्रभु धन्य प्रभु धन्य प्रभु धन्य तुम्हारा पवित्र नाम धन्य तुम्हारा पवित्र नाम धन्य तुम्हारा पवित्र नाम लॉर्ड हमर्सना समर्सना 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 प्रभु जीसुंगा नाम रे जीसुंगा नाम रे जीसुंगा नाम रे जीसुंगा नाम रे दया करो दया करो दया करो अवंतर समस्त प्रभुदोष दुर्बलता जो तमाम क्षमा करो प्रभु जीसुंगा बहुमूल्य रक्त रे मन धौत परिष्कृत पवित्रीकृत शुचिकृत निर्मल करो प्रभु Holy, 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 holy. तुम नाम धन्य, तुम नाम धन्य, तुम नाम धन्य, तुम नाम धन्य. तुम्हारा पवित्र नाम रो धन्यवाद, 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 धन्यवाद. पूजा प्रशंसा गुरु पापे एकमात्र योग्यवंत परमेश्वर तुम्हारा पवित्र नाम रो धन्यवाद, धन्यवाद, धन्यवाद. Holy, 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 holy. Holy, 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 holy. Hallelujah. Hosanna Ramani Khara Vatramana Darava Shabari Allah Ramana Daramanda Ramana Daramanda Ramana. Jisunga Namare Jisunga Namare Jisunga Namare Dayakro. तुम आत्मांगर कार्य सर्वत्र बहुल भाव रे शांत प्रभु आत्मांगर अग्नि सर्वत्र प्रज्वलित हो हालेलुया मानकर मंडली समंत्र मध्य विशेष भाव रे अनुग्रह कर दया करो तारा शाखामानी आधारवानी खारवत्रमन करवंदनमा होली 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 धन्य जीसु धन्य जीसु धन्य जीसु धन्य जीसु तुम्हारा समस्त अनुग्रह मंगल दान पे तुम्हारा नाम रो धन्यवाद तुम्हारा उत्तमता विश्वस्ता दीर्घ सहिष्णुता पे धन्यवाद धन्यवाद करछु प्रभु हालेलुया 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 धन्य धन्य तुम नाम धन्य तुम्हें प्रार्थना श्रवण करी परमेश्वर तुम नाम रो धन्यवाद अनेक अनुग्रह आओ प्रभु प्रार्थना मोर प्रार्थना मध्य तुम्हें शून्य चमक गतकाली नौ प्रभु वृष्टि देई आओ प्रभु आओ ए गरम रु आवान को प्रभु रक्षा पाया पे तुम्हें साहाय्य करो इदारवानी खारा वर्षा कलारवानी दारवान दारमा धन्य धन्य तुम नाम धन्य तुम नाम धन्य तुम नाम धन्य तुम्हें सब करि पारो प्रभु हालेलुया हालेलुया समस्त विषय तुम्हें परिवर्तन करि पारो स्वर्ग कर्तृत्व करे इदारवानी खार वर्षा कलारवानी खार बंदरमा केवल आमान कर्तव्य संबंध सचेतन हवा तुम्हें दया करो तुम निरूपित समय तुम्हें सुंदर भाव सब कार्य करि थाओ अन्यथा करि पारे नाही धन्यवाद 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 এই সুযোগ নিমন্তে মধ্যে ধন্যবাদ দৌছু অনেকে চাইলে মধ্যে সুযোগ পাই পারন্ত নাই মাত্র তুমি আমাকে এই সুযোগ দিয়েছ তার সদ্ব্যবহার করি আমাকে দয়া করো पवित्र आत्मा में आनंद करिया पे दया करो सत्य वाक्य दान करो तुम स्वर्गीय ईश्वर दर्शन मान मान तुम दियो प्रभु कारण दर्शन अभाव रे लोक माने विनष्ट हो जाती जीसुंगा नाम रे दया करो दया करो दया करो आमान करो सावधान सब तुम निकट रे सुखाय सुनिल धन्यवाद दी प्रभु जीसुंगा नाम रे प्रार्थना करो
Oh, what a wonderful, wonderful day. Day you never forget. Often I wonder that may away. Jesus, my Savior, I met. Oh, what a wonder, passionate love. He made the need of my heart. Shadows dispelling, joy I am telling. Made all the darkness depart. Heaven came down in glory, filled my soul. When I take off the Savior, made me whole. Sins were washed away. My night was turned to day. Heaven came down and glory filled my soul. One of the Spirit is light from above, into God's family we are. Justified fully, Calvary's cross. Oh, what a standing mark! And the sun quickly was made. Then all the sinners took off the altar of grace in the cross. Save me, oh crazy journey. Heaven came down and glory filled my soul. When I beheld the Savior, made me whole. Sins were washed away. My night was turned to day. Heaven came down and glory filled my soul. Now I may walk that surely and true after the parting of time. I have refuted in heaven for sure, wherein those mansions are now. And it's because of the wonderful grace when I take out I believe. We just eternal and blessing supernal of His precious hand I receive. Heaven came down and glory filled my soul. When I beheld the Savior, made me whole. Sins were washed away. My night was turned to day. Heaven came down and glory filled my soul. Boro sankata dina, asita dina, asita. Deve kiyo tare dai, susita. Deve kiyo tare dai, susita. Boro sankata dina, asita dina, asita. Prabhu
hallelujah. Praise the Lord. Shana Ravani Daravandala Ravana Karavandala Ravana Daravandala Holy, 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 holy. Shabara bara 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 bara. Hallelujah, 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 hallelujah. Holy, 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 holy. Uravatramaniya Daravana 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 Daravana. Praise the Lord, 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 praise the Lord. Holy, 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 holy. Shabara bara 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 bara. Holy, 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 holy. Shabari Allah Ramani bara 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 bara. Holy, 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 holy. Oh, holy, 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 Naravani Karavanda Naravani Vara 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 Vara. Hallelujah, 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 hallelujah. Shidaravani Karavasha Kalaravana Daravanda Ravana Daravanda Ravana Daravanda Ravana Daravanda. Hallelujah, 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 hallelujah. Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu. Dhanya Prabhu, Dhanya Prabhu, Dhanya Prabhu, Dhanya Prabhu, Dhanya Prabhu, Dhanya Prabhu, Dhanya Prabhu. Dhanya Tora Pitaram, Dhanya Tora Pitaram, Dhanya Tora Pitaram, Dhanya Tora Pitaram. Hallelujah, hallelujah, hallelujah. Ye Dharavani Kharavasha Maria Ravana Bara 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 Bara. Holy, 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 holy. Holy, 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 holy. Iravatramani Karavasha Kalavana Vara Vara Vara. Udaravana Vara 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 Shabari Allah Ravana. Udaravana Vara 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 Vara. Hallelujah, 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 hallelujah. Hallelujah, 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 hallelujah. Holy, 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 holy. Dhanya Jesu, Dhanya Jesu, Dhanya Jesu, Dhanya Jesu. Uravatramani Karavasha Maria Ravana Vara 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 Ravani Dharavandala Ravani Dharavandala Udaravana Dharavasha Maria Ravana Vara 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 Vara. Holy, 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 holy. Holy, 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 holy. Holy, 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 holy. Holy, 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 holy. ধন্যবাদ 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 শ্রী সর্বণ শরণ রমণী খারবন্দা রমণ দরবন্দা উদারবাণী বর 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 Hallelujah, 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 hallelujah. Praise the Lord, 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 praise the Lord. Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu. Dhanya Prabhu, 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 Dhanya Prabhu. Hallelujah, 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 hallelujah. Idaravani Karavasha Kalaravana Daravandala Ravan. Praise the Lord, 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 praise the Lord. Thank you, Jesus, thank you, Jesus, thank you, Jesus, thank you, Jesus. Glory be your name. Atma Iswaro Shakti
Allah Rabana Darabanga Allah Rabana Darabanga Allah Rabba. Holy, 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 holy. Holy, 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 holy. Idarabani Kharaba Shabari Allah Rabana Darabanga Allah Rabana Darabanga Allah Rabana Darabanga Allah Rabana. धन्य देशो धन्य देशो धन्य देशो धन्य देशो धन्य देशो तोर पवित्र नाम रो धन्यवाद ग्लोरी दरवानी भार वर्षा करी अल्लाह रबा इदरवानी बार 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 मंगल रबना दरबंगल रबना दरबंगल रबा होली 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 Holy Lord, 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 Iravakramani Karabangala Ravana Darabangala Ravana Daravashava Urabba Shabari Allah Rabba Holy, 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 तुम्हें महान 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 तुम्हें महान और सर्वशक्तिमान और परमेश्वर Praise you, Jesus, glory be your name. Glory be your name, glory be your name, glory be your name, glory be your name. Dhanya Jesus, Dhanya Jesus, Dhanya Jesus. Holy, praise the Lord, praise the Lord, praise the Lord. Idarabani Karaba Shakala Rabana Baraba Rabba. Urabatrabana Darabangala Rabana Darabangala Rabba. Holy, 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 holy. Holy, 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 holy. Holy, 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 holy. Holy, hallelujah, praise the Lord, praise the Lord, praise the Lord, praise the Lord. Idarabani Kharaba Shabara Baraba. Shabara Baraba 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 Baraba. Hallelujah, hallelujah. Hallelujah, hallelujah, hallelujah. Dhanya, dhanya, Tamanama, dhanya, Tamanama, dhanya. Itramani Kharaba Shabari Allah Rabana Daraba. Jisung Anamuri Zakra, hallelujah. Praise the Lord. Thank you, Jesus. Thank you, Jesus. Bijari Chauhe Pratna Karo. Hallelujah, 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 hallelujah. Praise the Lord, praise the Lord, praise the Lord, praise the Lord. Aje sumsugan tawana mo dhanyawad ho hallelujah, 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 hallelujah. Abu Muhammad Rasul sallallahu alaihi wasallam tawana mo dhanyawad samasta mundran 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 Yang pada waktu saya melihat video tawana mo dhanyawad ho hallelujah, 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 hallelujah. प्रत्येक पानी को दापा को प्राण को दूर को और मैं वो कुशल को मामला को प्रदान को कर चुका हूं धन्यवाद बहुत तरह को यहाँ पे जो शिक्षा सब आने पर और विचार करते हैं कि सब এই দিনের ব্যবহার করতে করে সাহায্য করা হালেলুয়া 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 কারণ সবার শিক্ষক কথা উদারা ভাষা খারাপ দ্বারা হালেলুয়া তেদের কারণে সুযোগ করতে চাই প্রভু কাহিনী কথা আমি জাননা बहुत तरह को আমি যে সময় খাওয়া যে আমি সুযোগ খাওয়া और তোমার যে প্রভু ইচ্ছা আমি যে সাধনা করতে সাহায্য করা হালেলুয়া হালেলুয়া ও কারণ প্রভু তোমার মধ্যে কষ্ট করব ও পিতা को इच्छा को साधना करते नाश করব তোমার নাম ধন্যবাদ बहुत तरह को আমার তো জীবনের को যা কিছু রকম প্রভু বিশেষ করে তো আপনি ভালো করে জানি বুঝি সাহায্য করা উদারবাদ তারি খারাপ শাখা বন্দর বলবার হালেলুয়া নিজেও সেই করে আর যোগ্য প্রশ্ন করে তুমি সাহায্য করা হালেলুয়া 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 ও গান করে সব বলে তুমি সবই কটাতে তোমার নাম ধন্যবাদ और मैं तो माचू मत पानी को अपना प्राण को और परमात्मा से फात में दबो तुम्हारा नाम धन्यवाद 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 उस दर पे कहा को तुम्हें दया की बात को कौन से प्रकार के समान को आप सुख मत तुम्हें दबाए इधर अब तरी खराब शाखा बंदर बलबर हालेलुया हालेलुया और दर पे जीवन जो की को गाड़ी को जब हमने जो परीक्षा जी को साहाय्य करा हालेलुया हालेलुया और परीक्षा को निश्चित आपने जो हमें परीक्षा करी को आत्मतम निश्चय करते और ताकि जब पूर्ण होते को साहाय्य करा उधर अब तरी खराब सुंदर बलबर हालेलुया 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 और कान के हमें लोग और निज रूप से आद्य प्रभु के स्मरण करे निश्चय को हमें लोग से तुना प्रभु और हम शामिल निश्चय परिवर्तित करिबो उधर अब तरी खराब शाखा बंदर बलबर हालेलुया और तेरे को साध्य प्रभु निज प्रभु हमें लोग दोनों प्रेम को तुम्हें साहाय्य करा हालेलुया हालेलुया और हम से और वाक्य में लोग अपने विश्वास साहाय्य करा उधर अब तरी खराब शाखा बंदर बलबर हालेलुया हालेलुया और कान का नाले को और जाने मन में प्रेम मन में करिबो तुम्हें निश्चय मान करो प्रभु विश्वास को चाहिए तो हमारे के जगह में अनेक गुण का उठाइबो
ইদারা বাত্তারি খারাপ শাখারা বন্ধনা বলা পারবো হালেলুয়া হালেলুয়া ও তার মুনি জয়ের প্রতি আমি যে জাগ্রত রহবো ও সচেতন রহবো তুমি সাহায্য করো হালেলুয়া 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 ও সে কাজে তুমি মনের সবার আমি নিকুত করে দয়া করো উদারা বাত্তারি খারাপ শাখারা বন্ধনা বলা পারবো হালেলুয়া ও কারণ মনের রহবো ও নম্বর শরীর বলতে বলা ধন্যবাদ ও নরকর বলতে আমি কোন প্রকার পর্যায় করা প্রভু পরাজয় করি পারে নাই ইদারা বাত্তারি খারাপ শাখারা বন্ধনা বলা পারবো হালেলুয়া ও তাই করে মনের সর্বসম্মত আমি লাগিয়ে সাহায্য করো উদারা বাত্তারি খারাপ বন্ধনা বলা পারবো হালেলুয়া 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 ও মানুষের মৃত্যু উজু করে পরপর প্রত্যেক লোকমানের রূপ ও সামনে সমস্ত রইবে মনের সমস্ত সন্দেশ সমস্ত কোনো সামনা করতে ইদারা বাত্তারি খারাপ শাখারা বন্ধনা বলা পারবো হালেলুয়া ও সমান বুঝে গ্রামার প্রভু আদর্শ শুনবে আমি কিন্তু সাহায্য করা এবং সেই অনুসারে আমি জীবনের মধ্যে তোমাকে লাগিয়ে সাহায্য করা উদারা বাত্তারি খারাপ বন্ধনা বলা পারবো হালেলুয়া ও কারণ সমান প্রভু প্রভু আদর্শ সমান প্রভু ও সুপবিত্র বাইবেলের মধ্যে সমান করে আমল করে মধ্যে আদর্শ সমান প্রভু রক্ষা চবল তোমার নাম ধন্যবাদ উদারা বাত্তারি খারাপ বন্ধনা বলা পারবো হালেলুয়া হালেলুয়া ও তারপরে আমি যে করি ও নিজকে আপনারা যে করি তোমাকে আও যে সমর্পণ করে সাহায্য করা হালেলুয়া হালেলুয়া এবং তোমার মনে যে কৌশল করে আমি যে বিগুলো করে দয়া করা হালেলুয়া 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 ও দেব তোমার নাম ধন্যবাদ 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 প্রভু আমার কমন্ডের প্রত্যেক বিশ্বাসী ভাই ভাই বোন তোমার সমর্পণ করে দয়া করো যাহা যাকে সমস্যা অভাব অসুবিধা রোগে বাজে মেজি সঙ্গানে মধ্যে দূর করে দ্বারা বর্ষা খেলা বন্ধরা বলে হালেলুয়া এবং প্রত্যেক প্রভু প্রভু আওতার কোন মন্ডের করে আওতার সংবিধান করা হালেলুয়া হালেলুয়া ও জমানে পড়ে জমানে সমস্যা উদারা বাত্তারি খালা বন্ধরা বলে পারবো হালেলুয়া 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 উদারা বর্ষা খেলা বন্ধরা বলে পারবো হালেলুয়া বাবা দয়া করো দয়া করো দয়া করো আমার প্রাথমিক জীবন প্রতি সর্বদা আমি জীবনের মধ্যে সচেতন হয়ে সাহায্য করা হালেলুয়া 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 ও নিত্য যে বাক্য সমর্পণ করছি সে বাক্যের যে প্রেরণা যেটা মনোযোগী ভাষা সাহায্য করো উদারা বাত্তারি খারাপ সন্ধারে বলে পারবো হালেলুয়া ও কারণ দ্বারা আমরা আমার প্রাথমিক জীবন প্রভু ও সেই পথরের উপর প্রভু তৈরি করে সদস্য হতে দয়া করা হালেলুয়া ও কোন প্রকারের উপর প্রভু বাতাস বলে কেন ঝড় আসলে মধ্যে তার কোন প্রকার করি জীবনে ও তার গ্রামে জীবনে যে রূপ অজীবন পরিবেশ সেই পথরের সঠিক প্রভু কথা উপরে যে গ্রামে অপ্রভু গণিত সাহায্য করা হালেলুয়া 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 ও তার মধ্যে সমস্ত ব্যক্তি করে মানি দয়া করা উদারা বাত্তারি খারাপ শাখালা বন্ধরা বলে পারবো হালেলুয়া শয়তান সমস্ত আগুন উদ্ধার করা উদারা বাত্তারি খারাপ বন্ধরা বলে পারবো হালেলুয়া রাসের প্রভু সর্বদা অসংখ্য একটা প্রভু গ্রাস জীবনে গোচর করে বলেছি এটা কার গ্রাস করে বলি ইরা বর্ষা খারাপ বন্ধরা বলে পারবো হালেলুয়া ও তাকে যে ভয় করব না মাত্র সর্বদা আমি যে বিশ্বাস করি ও সত্য যে প্রতিরোধ করে সাহায্য করা উদারা বর্ষা খারাপ বন্ধরা বলে পারবো হালেলুয়া হালেলুয়া এবং সমস্ত প্রকার সত্যের প্রতি মন্ত্রের প্রভু নিরঞ্জন যে আমি কটি মানতি উপরে দয়া করা হালেলুয়া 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 এবং সমস্ত থেকে আপনাদের সাহায্য করা এবং তাদের যে মুক্ত যে সাহায্য করা সমস্ত প্রকার বন্ধন যে মুক্ত দয়া করা উদারা বাত্তারি খারাপ শাখারা বন্ধরা বলা পারবো হালেলুয়া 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 বাবা যিশু বাবা যে তোমাদের সমর্পণ করে দয়া করা অবশ্যই যে সমস্ত সম্পূর্ণ আপনার কথা হইলে করে দয়া করা আপনাদের সূর্য উত্তর জল ধন্যবাদ নাও করে বসুন ମାର୍କ 16 ପର୍ବ ଆଉ ତାର 17 ଏବଂ 18 ପଦରେ ଲେଖା ଅଛି ଆଉ ବିଶ୍ୱାସୀ ମାନଙ୍କର ଏହି ସବୁ ଚିହ୍ନ ଅନୁବର୍ତ୍ତୀ ହବ ସେମାନେ ମୋ ନାମରେ ଭୂତ ଛଡାଇବେ ନୂତନ ନୂତନ ଭାଷାରେ କଥା କହିବେ ହସ୍ତରେ ସର୍ପ ଧରିବେ ପୁଣି ପ୍ରାଣନାଶକ କୌଣସି ପଦାର୍ଥ ପାନ କଲେ ସେମାନଙ୍କର କିଛି କ୍ଷତି ହେବ ନାହିଁ ସେମାନେ ପୀଡ଼ିତମାନଙ୍କ ଉପରେ ହସ୍ତ ଥୋଇଲେ ସେମାନେ ସୁସ୍ଥ ହେବେ ଆମେ ଯେ ଜଣେ ବିଶ୍ୱାସୀ ତାର ପ୍ରକୃତ ପରିଚୟ ଏଇଠି ଦିଆହେଇଛି ପାଞ୍ଚଟା ଚିହ୍ନ ଦେଖାଯିବ ତାଙ୍କଠାରେ ଯେମିତି ଆଉ ଆମେ ଜଣେ ପୋଲିସକୁ ଯେତେ ଲୋକ ଥିଲେ ମଧ୍ୟ ତାଙ୍କୁ ଆମେ ଜାଣିପାରିବା ଦୂରରୁ ତାକୁ ଦେଖି ଜାଣିପାରିବା ସମସ୍ତଙ୍କର ସେ ଭିନ୍ନ ଥିବ କାରଣ ପୋଲିସର ଗୋଟିଏ ଆଉ ନିର୍ଦ୍ଦିଷ୍ଟ ପ୍ରକାର ଡ୍ରେସ୍ ଅଛି ଆଉ ଯେମିତି ଏବେ ସେ ଡ୍ରେସ୍ କୋଡ୍ ସବୁ ଲାଗୁ ହେଲା ସ୍କୁଲରେ ପିଲାମାନେ କୋଉ ଟାଇପ୍ର ଡ୍ରେସ୍ ପିନ୍ଧିବେ କେମିତି କଲର କଲେଜରେ
मध्य आईपरी भाव गोटे सिस्टम अच्छी ठीक सेपरी जड़े विश्वासी को मध्य अनेक मध्यरु जानी हब चिन्ह हम ताहा टिके अलग प्रकार भाव तार कौन चिन्ह ये पांचटा चिन्ह जहाँ कहलाई ता भीतर प्रथम चिन्ह है भूत छड़ेवा। प्रभु जीशु निजे ये कथा कही मार्क 16 पर्वर 17 पदरे आ विश्वासी मानकर यही सब चिन्ह अनुवर्ती हम से माने मो नाम भूत छड़ाइबे। एटा प्रथम चिन्ह आउ से 17-18 पदरे पांचटा चिन्ह भी विषय लेखा अछि। ताले आमने प्रकृत जने विश्वासी की এই কথাটা আমাকে চিন্তা করা আবশ্যক নহলে যেপরি লেখা ଅଛି সেই বরঙ্ক অপেক্ষা যে মানে করলে সেই কন্যা মানে 10 কন্যা বর যেতলে আসিলে 5 জন তো ভিতর গলে আর 5 জন বাহার রইলে পরে যেতলে আসি সমানে দ্বারକୁ আঘাত কলে প্রভু আম পাই দ্বার ফিটাই দিও সেতবেলে লেখা ଅଛି বাইবেল রে আউ से समान को कहउछंती तुम्हारे किए मु जाने नहीं एपरी कथा जदि कह आमान को तुम्हारे किए मु जाने नहीं ताहले कौन हम मैथ्यू 25 पर्वर आउ से 11-12 पदरे पर लिखा एथि अन्य कन्या माने मध्य आसी कहले हे प्रभु आम पाई द्वार फिटाई दियंतु किंतु से उत्तर देले मु तुम मान को सत्य कहूँ मु तुम मान को जाने ना किछि करी हब ना लिखा मु तुम मान को जाने ना से तो कहबा गोटे कथा आउ ता सहित जोड़िकी आउ लिखाई मु तुम मान को सत्य कहूँ मु तुम मान को जाने ना के जानी आमे मध्य ए प्रकार कथा सुनी पारू प्रभु को दिन रे प्रभु कत कहे आम जो कहू हे प्रभु आउ आम पाई द्वार फिटाई दियंतु कहीं जदि सब पचार कहीं ना प्रभु मु तुमको जाने मु तुमको प्रेम करे मु तुमको भय करे मु तुम सेवा करुली गिरजा जाऊली प्रार्थना करुली वाक्य प्रचार करुली दान दशमांश दौली सेटा तो मु कहूँ ना मो पाई द्वार फिटी दिंतु मु तुमर किंतु सेतबे ये जो कथा लेखा से जो से मान को कहले से कन्या मान को आउ कौन मु तुम मान को सत्य कहूँ मु तुम मान को जाने ना जदि एपरी कथा कह सब बड़ आम निमंते द्वार बंद हो तेणुक से 13 पदर लिखा अतएव जाग्रत था कारण तुम्हें माने सही दिन कि सही दंड जान ना आम को जाग्रत रहा हम कौन आम प्रकृत जाग्रत अच्छु विश्वास प्रकृत परिचय आम ठारे अच्छी ताले भूत छाड़ आम भूत छड़ी पार आईपरी भाव ए विशेष अनुभूति भितर प्रभु मत आनिले जो प्रकृत मोर परिवर्तन आसला प्रथम विशेष कार्य अविलंब प्रभु मो द्वारा साधन कले से भूत छड़ेवा गोटे बाप्तिस्ट मंडल मो काम करुली आउ प्रभुंकर कार्य करुली मो परिवर्तन आरंभ जो मोर परिवर्तन है से मु कौन सी आउ गोटे बाइबल स्कूल बा कॉलेज को मु जाइकी पढ़िली ना पाठ पढ़ली ना ट्रेनिंग नेली ना मु सेपरी भाव में प्रभु मते किसी चालना प्रेरणा देले ना कि से प्रकार कौन सी कथा मते कहले ना बरं निजे प्रभु जीशु स्वप्न रे दर्शन दे प्रकृत प्रभु को लोक मानकर निकट को जीवा पाई मते आज्ञा देले आउ सेमानकर संस्पर्श आसी मु बढ़िया को लगे तेणु क्या मु आउ समालोचना करी कहूना एपरिक से आउ बाइबल ट्रेनिंग नेबा थियोलॉजी ट्रेनिंग ताको मु विरोध करी कहूना मात्र प्रकृत कथा मु कहवा को चाहूची
ଯାହାକୁ କହନ୍ତି ସତ୍ୟ ଅପ୍ରିୟ। ପ୍ରକୃତ ସତ କହିଲେ ଲୋକେ ପସନ୍ଦ କରନ୍ତି ନାହିଁ। ମାତ୍ର ପ୍ରଭୁ ଯୀଶୁ କଣ କହିଲେ? ମୁଁ ସତ୍ୟ ପକ୍ଷରେ ସାକ୍ଷ୍ୟ ଦେବାକୁ ଜନ୍ମ ହେଇଛି ଜଗତକୁ ଅଛି। ଅନେକ ଥିଓଲୋଜିଆନ୍ସ ଅଛନ୍ତି, ଥିଓଲୋଜି ପାଠ ପଢିଛନ୍ତି, ମାତ୍ର ଭୂତ ଛଡେଇ ପାରନ୍ତି ନାହିଁ ସେମାନେ। ସେ ଅନୁଭୂତି ସେମାନଙ୍କର ନାହିଁ, ଆଶ୍ଚର୍ଯ୍ୟକର୍ମ ସେମାନଙ୍କ ଦ୍ୱାରା ହୁଏ ନାହିଁ। ଏହିପରି ତେଣୁ କଣ ଦରକାର ଆମକୁ? ପ୍ରଭୁଙ୍କର ବାକ୍ୟ ଆମକୁ ସଫଳ କରିବାକୁ। ଯଦି ଭୂତ ଛଡେଇ ପାରୁନାହୁଁ ତାହେଲେ ଆମେ ପ୍ରକୃତ ଜଣେ ବିଶ୍ୱାସୀ ନାହୁଁ। এই বাইবেলରେ ଏଠି ଲେଖା ହଉଛି ବିଶ୍ୱାସୀ ମାନଙ୍କର ଚିହ୍ନ ହବ ପ୍ରଥମେ ସେମାନେ ଭୂତ ଛଡେଇବେ। ମୁଁ ଆରମ୍ଭରୁ ଯେତେ ମୋ ଜୀବନ ପରିବର୍ତ୍ତନ, ମୁଁ ଜଣେ ପ୍ରଚାରକ ହେବି, ମୁଁ ଜଣେ ପାଳକ ହେବି, ଏଇ ଚିନ୍ତାଧାରା ମୋର ନଥିଲା। ସତ୍ୟ କଣ ମୁଁ ଜାଣିବି, ସେତି ପବିତ୍ର ଆତ୍ମା ପାଇବି, ଯୀଶୁଙ୍କୁ ଦେଖିବି, ପ୍ରଭୁଙ୍କର ଶକ୍ତି ପାଇବି, ଏଇଟା କେବଳ ମୋର ଚିନ୍ତାଧାରା ଥିଲା। ତେଣୁ ଆରମ୍ଭ ସମୟରେ କିପରି ପ୍ରଭୁ କାର୍ଯ୍ୟ କଲେ, ସେ 12 ବର୍ଷର ଭୂତଗ୍ରସ୍ତ ସ୍ତ୍ରୀ ଲୋକମାନେ କୌଣସି ଉପାୟରେ ଯେତେ ପ୍ରାର୍ଥନା ଯାହା କଲେ ମଧ୍ୟ ଭଲ ନଥିଲେ। ଆଉ ପ୍ରଭୁ ମତେ ସେଠି ଏପରି ବ୍ୟବହାର କଲେ। ଆଉ ଆଶ୍ଚର୍ଯ୍ୟ ଭାବରେ ସେଇ 4 ଜଣ ସ୍ତ୍ରୀ ଲୋକ 12 ବର୍ଷ ଯୋଉମାନେ ଭୂତଗ୍ରସ୍ତ ହଉଥିଲେ ସମ୍ପୂର୍ଣ୍ଣ ରୂପେ ମୁକ୍ତ ହେଇଗଲେ। ତାପରେ ଠାରୁ ନାନା ଆଶ୍ଚର୍ଯ୍ୟ କର୍ମ ପ୍ରଭୁ ଅଦର ସାଧନ କରିବାକୁ ଲାଗିଲେ। ଆଉ ଅନେକ ଅନେକ ଭୂତ ଛଡେଇବାର ଅନୁଭୂତି ମତେ ଦେଲେ। ଥରକର ଅନୁଭୂତି ଗୋଟେ ବିଶେଷ ଅନୁଭୂତି ଥିଲା। ଆଉ ସେଟା ମଧ୍ୟ ସେଇ ଗଜପତି ଜିଲ୍ଲାର ସେଇ ଆଉ ନୁଣ୍ଡୁଇଜୁ କହି ଗୋଟିଏ ଆଉ ଗାଁଟି, ସେଇ ଗାଁରେ ଆଉ ଗୋଟେ ଯୁବା ପୁଅ ଭୟଙ୍କର ଭାବରେ ଭୂତଗ୍ରସ୍ତ ହେଲା। କୌଣସି ଉପାୟରେ ତା ମଧ୍ୟ ଗୋଟେ ବାପ୍ଟିଷ୍ଟ ଆଉ ଗ୍ରାମଟି, ସେମାନେ ବି ପ୍ରାର୍ଥନା କରିଛନ୍ତି ଅନେକ ଭାବରେ, ମାତ୍ର କୌଣସି ପ୍ରକାରେ ଭଲ ହେଲା ନାହିଁ। ଶେଷରେ ସେମାନେ 2 ଜଣ ଲୋକଙ୍କୁ ପଠେଇଲେ ମତେ ଆଉ ଡାକି ସେଠିକି ନେବା ପାଇଁ। ମୁଁ ଗଲି, ଆଉ ସେଠି ପ୍ରାର୍ଥନା କଲି। ବଡ ଆଶ୍ଚର୍ଯ୍ୟ ଭାବରେ ପ୍ରଭୁ ଆଉ ତାକୁ ଭଲ କଲେ। ଯେତେବେଳେ ମୁଁ ଗଲି ଦିନ 3ଟାରୁ ସେଇ 2 ଜଣ ଲୋକଙ୍କ ସହିତ ପାଦରେ ଚାଲିକି 7ଟା ବେଳେ ପହଞ୍ଚିଲୁ। ଏତେ ରାସ୍ତା 4 ଘଣ୍ଟା ପର୍ଯ୍ୟନ୍ତ ପ୍ରାୟ ଚାଲିବାକୁ ପଡିଲା। ଆଉ କିଛି କମ୍ୟୁନିକେସନ ମଧ୍ୟ ନଥିଲା, ପାଦରେ ଚାଲିଗଲୁ। ଯେତେବେଳେ 7ଟା ରାତି ବେଳକୁ ପହଞ୍ଚୁଛୁ, ଏତେବେଳେ ଗାଁର ସବୁ ଲୋକମାନେ ଏକାଠି ହେଇକି ଅପେକ୍ଷା କରୁଥିଲେ ମତେ ଗିର୍ଜା ଘର ପାଖରେ, ସ୍ତ୍ରୀ ପୁରୁଷ ଛୋଟ ବଡ ସବୁ। ମୁଁ ପହଞ୍ଚିବା ପରେ ଆଉ ସେମାନେ ଆଉ ମତେ ନମସ୍କାର କଲେ, ମୁଁ ମଧ୍ୟ କଲି। ଆଉ ତାପରେ ସେ ଗାଁର ମୁଖ୍ୟ ଜଣେ ଲୋକରେ, ଆଜ୍ଞା ଆସନ୍ତୁ, ସେ ତ ନାହିଁ, ଆଉ 3 ଦିନ ହେଲାଣି ସେମିତି ପଡିକି ସେ ରହିଛି, ସେ ତାର ତ ଆଉ କିଛି ନାହିଁ, ଆପଣ ଖାଲି ଟିକେ ପ୍ରାର୍ଥନା କରିଦେଲେ ଆମେ ତାର ଶେଷ କାମ କରିଦେବୁ। କିନ୍ତୁ ସେ ବଞ୍ଚିଛି, 3 ଦିନ ପର୍ଯ୍ୟନ୍ତ ମଲା ଭଳିଆ ସେ ପଡିକି ରହିଛି। ମୁଁ କହିଲି ନାଇଁ, ଆଜି ନାହିଁ କାଲି କରିବା। ମୁଁ ବହୁତ କ୍ଳାନ୍ତ ହେଇଛି 4 ଘଣ୍ଟା ଚାଲିକି ଆସିକି। ସେ ପୁଣି କହିଲେ ନାଇଁ ଦେଖନ୍ତୁ, ସେ ତ ଆଉ ନାହିଁ, ତାର ତ କିଛି ନାହିଁ, ଶେଷ ହେଲା, ଆଉ ଆମେ ଅପେକ୍ଷା କରୁଛୁ, ଖାଲି ଆପଣ ଟିକେ ପ୍ରାର୍ଥନା କଲେ ସେ ତାର ଶେଷ କାମ କରିଦେବା, କବର ଦେଇଦେବା। ତାପରେ ଯେତେବେଳେ ସେମାନେ ମତେ ବାଧ୍ୟ କରିବାକୁ ଲାଗିଲେ, ମୁଁ ଦୃଢତାର ସହିତ କହିଲି ଯଦି ତାର କିଛି ହବ ତାହେଲେ ମୁଁ ସେଥିପାଇଁ ଦାୟୀ ହେବି, ଛାଡି ଦିଅନ୍ତୁ, ଆଜି ନାହିଁ କାଲି ତା ପାଇଁ ପ୍ରାର୍ଥନା। ସେଠୁ ସମସ୍ତେ ଚୁପ ରହିଲେ। ଖାଇ ପିଇକି ଶୋଇବା ସମୟରେ ମୁଁ ଟିକେ ପ୍ରାର୍ଥନା କରି କହିଲି, ପ୍ରଭୁ କଣ ମତେ ଟିକେ ଜଣାଅ ଏ ବିଷୟରେ। ଆଉ ପ୍ରଭୁ ରାତିରେ ମତେ ଗୋଟେ ଦର୍ଶନରେ ଜଣେଇଦେଲେ। ମୁଁ ସେ ରାତି କାଳୀନ ସ୍ୱପ୍ନ ଦର୍ଶନରେ ମୁଁ ଦେଖୁଛି ସେ ଯୁବା ପୁଅ ଯାହା ଯେ ସେ ସେମିତି ଭୟଙ୍କର ଭୂତଗ୍ରସ୍ତ ହେଇକି ସେ 3 ଦିନ ହେଲା ପଡିକି ଅଛି, ଗୋଟେ କାଠ ଗଣ୍ଡି ପଡିଥିଲା ଭଳିଆ, ତାର କୌଣସି ରେସ୍ପନ୍ସ ନାହିଁ। ମୁଁ ତାକୁ ସେଇ ସ୍ୱପ୍ନ ଦର୍ଶନରେ ଦେଖିଲି, ସେ ମୋ ସାମ୍ନାରେ ବସିଲା ଆସିକି। ଆଉ ମତେ ଆଖି ବଡ ବଡ କରି ଅନେଇକି ମତେ ସେ କହୁଛି, ମୁଁ କିଏ ତୁ ଜାଣୁ? ଏମିତି କରି ତୁ କହି, ସେ କେବେ ତୁ କହିବ ନାହିଁ। ଆଜ୍ଞା ଆପଣ, ଏପରି କରିକି ସମ୍ମାନର ସହିତ ସେ ପୁଣି ସମସ୍ତ ଲୋକମାନେ ଚାରିଆଡେ ମୁଁ ଯୁଆଡେ ଯାଏ ସେପରି ବ୍ୟବହାର କରୁଥିଲେ ମୋ ସହିତ। କିନ୍ତୁ ସେଇ ସ୍ୱପ୍ନରେ ମତେ ସେ ସେମିତି ସେ କହୁଛି, ମୁଁ କିଏ ତୁ ଜାଣୁ? ସେତି କହିକି ସେ ପୁଣି କଣ୍ଟିନ୍ୟୁ କଲା, ମୁଁ ହଉଛି ବାହିନୀ ଭୂତ। ତৎକ୍ଷଣାତ୍ ମୁଁ ଉତ୍ତର ଦେଲି ସେଇ ସ୍ୱପ୍ନ ଦର୍ଶନରେ, ଜୋହନ 14 ପର୍ବ 12 ପଦରେ କଣ ଲେଖା ଅଛି ତୁ ଜାଣୁ? ପ୍ରଭୁ ଯୀଶୁ କହିଲେ, ମୁଁ ସତ୍ୟ ସତ୍ୟ ମୁଁ କହୁଅଛି, ଯଦି କେହି ମୋରି ବିଶ୍ୱାସ କରେ ତେବେ ମୁଁ ଯେଉଁ ଯେଉଁ କର୍ମ କରିଛି ସେ ବି ସେ ସବୁ କର୍ମ କରିବ, ଆଉ ତା ଅପେକ୍ଷା ଅଧିକ ମହତ୍ କର୍ମ କରିବ। ଯେତେବେଳେ ମୁଁ ଏଇଟା ଦୃଢତାର ସହିତ କହିଲି କନଫିଡେଣ୍ଟଲି, ସେତେବେଳେ ସେଇ ଯୁବା ପୁଅଟା ମୁଣ୍ଡ ତଳକୁ କଲା, ଆଖି ଆସ୍ତେ ଆସ୍ତେ ବନ୍ଦ କରି ମୁଣ୍ଡ ତଳକୁ ରହିଲା। ଏତିକି ଥିଲା ମୋର ସ୍ୱପ୍ନ। ସ୍ୱପ୍ନଟା ଭାଙ୍ଗିଗଲା, ନିଦ ଭାଙ୍ଗିଗଲା। ଉଠି ବସି ଚିନ୍ତା କଲି,
ଜାଣିଲି। ମୁଁ କହିଲି ହଁ ଇଏ ନିଶ୍ଚୟ ବାହିନୀ ଭୂତ, ସେଇଥିପାଇଁ ଭୟଙ୍କର ଏତେ ଶକ୍ତି ତା ଦେହରେ ଯେ ପୁରା ଗାଁ ଲୋକ ବି କଣ୍ଟ୍ରୋଲ କରିପାରୁନାହାନ୍ତି। ତାପରେ ମୁଁ ପ୍ରଭୁଙ୍କୁ ଧନ୍ୟବାଦ ଦେଇକି ଆରାମରେ ଶୋଇ ପଡ଼ିଲି। ସକାଳ ହେଲା, ମୁଁ ନିଜେ କହିଲି ମୁଁ ଆଜି ଉପବାସ କରି ପ୍ରଭୁଙ୍କ ନିକଟରେ କହିଲି। ଯେତେବେଳେ ମୁଁ ଉପବାସ କରେ, ଦିନ ସାରା କରେ, ସକାଳରୁ ସଞ୍ଜ ଯାଏ, ବାଇବେଲରେ ଯେପରି ଅଛି ସେଇ ପ୍ରକାର। ଆଉ ସେ 12ଟା ନାହିଁ କି 3ଟା ନାହିଁ କି ସେମିତି କିଛି ନାହିଁ। ଆଉ ସକାଳରୁ ସଞ୍ଜ ଯାଏ କମ ସେ କମ ସୂର୍ଯ୍ୟ ଉଦୟରୁ ସୂର୍ଯ୍ୟାସ୍ତ ପର୍ଯ୍ୟନ୍ତ ଅନ୍ନ ଜଳ ସ୍ପର୍ଶ ନ କରି ସେଦିନ ମଧ୍ୟ ସେପରି କଲି। ଆଉ ମୁଁ କହିଲି ଚାଲ ଯିବା ପ୍ରାର୍ଥନା କରିବା। ପ୍ରାର୍ଥନା କରିବା ପାଇଁ ଗଲୁ। ଲୋକମାନେ ସବୁ ଆସିଲେ, ଗାଁର ଲୋକମାନେ ଏକାଠି ହେଲେ। ସେମିତି ସେ ମଲା ଭଳି ପଡ଼ିକି ରହିଛି। ତାକୁ ଯେତେବେଳେ ମୁଁ ଛୁଇଁଲି ତା ଦେହ ବରଫ ହଉଛି, ଥଣ୍ଡା ଅଛି। ଟିକେ ମଧ୍ୟ ସେ ରେସ୍ପନ୍ସ ସେ ଆଉ କରୁନାହିଁ। ତାକୁ ଉଠିକି ବସାଉ କଲି, ସେମାନେ ବସେଇଲେ। ସେ ଆଖି ବନ୍ଦ କରି ସେମିତି କାଠ ଗଣ୍ଡିଟା ପରି ହେଇକି ରହିଛି, ପଥର ପରି। ଆଉ ତାପରେ ସମସ୍ତ ଲୋକ ଠିଆ ହେଇଛନ୍ତି, ଘରେ ବାହାରେ, ସ୍ତ୍ରୀ ପୁରୁଷ, ସେ ଗାଁର ସମସ୍ତ। ମୁଁ କହିଲି ସମସ୍ତେ ଗୋଟେ ଗୀତ ଗାଇବା, ହାତ ତାଳି ମାରିକି, ଆମେ ବିଜୟୀ ହେବା, ଆମେ ବିଜୟୀ ହେବା। ସେଦିନ ସମସ୍ତେ ଗୀତ ଗାଉଛନ୍ତି। ମୁଁ ଆତ୍ମାରେ ପୂର୍ଣ୍ଣ ହେଇ ପ୍ରଭୁ ଯୀଶୁଙ୍କ ନାମରେ ଆଉ ପ୍ରଭୁ ଯୀଶୁଙ୍କ ନାମ ଉଚ୍ଚାରଣ କରି ମୁଁ ଜୋରରେ ଉଚ୍ଚ ସ୍ୱର କରିକି ଆଦେଶ ଦେଇ କହିଲି, ଏ ବାହିନୀ ଭୂତ ନାଜରିତ ଯୀଶୁ ଖ୍ରୀଷ୍ଟଙ୍କ ନାମରେ କହୁଛି, ଏ ଅନ୍ଧ ମୂକ ବଧିର ଆତ୍ମା ଏଠାରୁ ବାହାରି ଯା। ଏମିତି 2-3 ଥର କରି ମୁଁ କହିଲି। ଆଉ ପୁଣି ଜୋରରେ ପାଟି କରି କହିଲି, ଆଖି ଖୋଲ, ଯୀଶୁଙ୍କ ନାମରେ କହୁଛି। ସେଇ ମୁହୂର୍ତ୍ତରେ ସେ ଆଖି ଖୋଲା। ମୁଁ ଯାହା କହୁଛି ତାହା କହ ବୋଲି ତାକୁ ଆଜ୍ଞା ଦେଇ କହିଲି ଜୋରରେ। କହିଲି ପ୍ରେଜ୍ ଦ ଲର୍ଡ, ହାଲେଲୁୟା, ଯୀଶୁଙ୍କ ରକ୍ତର ଜୟ। ମୁଁ ଯାହା କଲି ସେ ତାହା କଲା। ମୁହୂର୍ତ୍ତକେ ଭଲ ହେଇଗଲା। ଏତେ ବଡ଼ ଗୋଟେ ଆଶ୍ଚର୍ଯ୍ୟ କର୍ମ ପ୍ରଭୁ ସାଧନ କଲେ। ତାପରେ ତାକୁ ମୁଁ କହିଲି ତାଙ୍କ ଲୋକମାନଙ୍କୁ ତାକୁ ଖାଇବା ପିଇବା ପାଇଁ ଦିଅ। ସେ ତାର ନିତ୍ୟକର୍ମ ସବୁ କଲା। ଖାଇ ପିଇକି ମୋ ସହିତ ବସି ବରଣ୍ଡାରେ ଆଉ ସେ ଖଟରେ ବସି ଭଲରେ କଥାବାର୍ତ୍ତା କଲା। ତାପରେ ପ୍ରଭୁଙ୍କର ଧନ୍ୟବାଦ ହଉ। ତାପରେ ଆମେ ସମସ୍ତେ ଯେ ଯାହାର ଘରକୁ ଚାଲିଗଲେ। ମୁଁ ମଧ୍ୟ ଯୋଉଠି ମୋର ରହିବାର ଥିଲା, ମୋ ପାଇଁ ରହିବାର ବ୍ୟବସ୍ଥା ହେଲେ ମୁଁ ସେଠି ଗଲି। କିଛି ସମୟ ପରେ ଶୁଣିଲି ପୁଣି ସେଇ ପୁଅଟା ସେମିତି ହେଇଗଲା, ଆଉ ଥରେ ମଲା ଭଳିଆ ପଡ଼ିକି ଅଛି। କେମିତି? ଚାଲ ଯିବା। ପୁଣି ଆସିଲି, ମୁଁ ଦେଖିଲି ସେମିତି ପଡ଼ିକି ଅଛି। ପୁଣି ପ୍ରାର୍ଥନା କଲି, ଯେତେ କଲି ଆଉ କିଛି ହେଲାନି, ଯେମିତି ସେମିତି ରହିଲା। ମୋ ପାଇଁ ବହୁତ ବଡ଼ ଚ୍ୟାଲେଞ୍ଜ ହେଲା। 2 ଦିନ ଧରି ଯଥେଷ୍ଟ ପ୍ରାର୍ଥନା କରୁଛୁ, ଆଉ କୌଣସି ପ୍ରକାରେ ସେ ଭଲ ହଉନାହିଁ। ଚର୍ଚ୍ଚରେ ମଧ୍ୟ ଲୋକମାନେ ସବୁ ଏକାଠି ହେଇକି ମୁଁ ପ୍ରାର୍ଥନା ଲିଡ୍ କରୁଛି। ବହୁତ କ୍ଳାନ୍ତ ଶାନ୍ତ ମୁଁ ହେଇଗଲି। ଆଉ ମୁଁ କହିଲି କ'ଣ ପ୍ରଭୁ, ଗୋଟେ ମୁହୂର୍ତ୍ତରେ ଭଲ ହେଲା, ପୁଣି ଏମିତି ହେଇକି ରହିଛି। କେତେ ମୁଁ ଏଇଠି ରହିବି, କେତେ ପ୍ରାର୍ଥନା କରିବି? ମୁଁ କ'ଣ ଦାୟୀ ତା ପାଇଁ? ଆଉ କିଛି ଗୋଟେ ଚିହ୍ନ ଟିକେ ଦିଅ, ସେ ଯେମିତି ଭଲ ହବ କହିକି। ଏତେ ପ୍ରାର୍ଥନା କରି କରି ମୁଁ, ଲୋକମାନେ ସମସ୍ତେ ଆମେ କ୍ଳାନ୍ତ ଶାନ୍ତ ହେଇଯାଇଛୁ। ଗିର୍ଜାରେ ପ୍ରାର୍ଥନା ଚାଲିଥାଏ। ଜଣେ ଲୋକ ଆସିକି ତାଙ୍କ ଘରୁ ଆସିକି କହିଲା, ଆଜ୍ଞା ଆଉ ଆପଣଙ୍କ ପାଖକୁ କିଛି କହିବା ପାଇଁ ସେ କହିକି ପଠେଇଲା। ସେ କହି ପଠେଇଲା, ସେ ତ ପଡ଼ିକି ଅଛି ମଲା ପରି। ନାଇଁ ନାଇଁ, ଟିକେ ଆଖି ଖୋଲିଥିଲା। ଆଉ କହିଲା, ଆଜ୍ଞାଙ୍କୁ କହିବ, ସେ ବେହେରା ଆଜ୍ଞାଙ୍କୁ କହିବ, ଆଉ ମୋ ପାଇଁ ଆହୁରି ପ୍ରାର୍ଥନା କରନ୍ତୁ। ଏତି କହିକି ଆଜ୍ଞା ପୁଣି ଆଖି ବନ୍ଦ କରିଦେଲା, ଯେମିତିକୁ ସେମିତି ଅଛି। ମୁଁ ଟିକେ ଉତ୍ସାହିତ ହେଲି, ତାହେଲେ ଏଇଟା ପ୍ରଭୁ ଚିହ୍ନ ଦେଲେ। ଆହୁରି କନଷ୍ଟାଣ୍ଟ ପ୍ରାର୍ଥନା ଚାଲିଲା। ଆଉ ଦିନରେ ସେଇ ଚର୍ଚ୍ଚ ରହିକି ସନ୍ଧ୍ୟାବେଳେ ତାଙ୍କ ଘରେ ପ୍ରାର୍ଥନା ହେଲା। ଲୋକ ସବୁ ଆସିଲେ, ମୁଁ ପ୍ରାର୍ଥନା ଲିଡ୍ କରୁଛି। ସେ ପ୍ରାର୍ଥନା ମଧ୍ୟରେ ପ୍ରାର୍ଥନା ସରିବା ପରେ ଜଣେ ଲୋକ ମୋ ପାଖରେ ବସିଥିଲା। ଆଉ ସେ କହିଲା, ଆଜ୍ଞା ଆପଣ ପ୍ରାର୍ଥନା ଯେତେବେଳେ ସମସ୍ତେ କରୁଛୁ, ଆଉ ଆପଣ ଲିଡ୍ କରୁଛନ୍ତି। ମୁଁ କହିଲି ହଁ। ତାକୁ ମୁଁ ଟିକେ ପାଟି କରିଥିଲି, ସମସ୍ତେ ପ୍ରାର୍ଥନା କରୁଛନ୍ତି, ତମେ କ'ଣ ଚୁପ୍ ହେଇକି ରହିଛ, ପ୍ରାର୍ଥନା କର। କହିଲା, ଆଜ୍ଞା ସେତେବେଳେ ମୁଁ ଗୋଟେ ଦର୍ଶନ ଦେଖୁଥିଲି। କ'ଣ? ଆପଣ ଗୋଟେ ବଙ୍କୁଲି ବାଡ଼ି ଦଉଛନ୍ତି ସେ ପୁଅଟାକୁ, ଆଉ ଯୁବା ପୁଅଟା ସେ ତାକୁ ଧରିକି ସେ ଆସ୍ତେ ଆସ୍ତେ ଠିଆ ହଉଛି। ଆଚ୍ଛା। ସେଇ ଦିନ ରାତିର ସେଇ ପ୍ରାର୍ଥନାରେ ମଧ୍ୟ ତାର କୌଣସି ପରିବର୍ତ୍ତନ ହେଲା ନାହିଁ। 2 ଦିନ ଧରି ବହୁତ ପ୍ରାର୍ଥନା କଲା ପରେ କ୍ଳାନ୍ତ ଶାନ୍ତ ହେଇଯାଇ, ଆଉ ସେଇଦିନ ଖାଇ ପିଇକି ଶୋଇବା ସମୟରେ ମୁଁ ପ୍ରଭୁଙ୍କୁ ଗୋଟିଏ କଥା ଖାଲି କହିଲି, ଆଶ୍ଚର୍ଯ୍ୟ କର୍ମ କର, ଆଶ୍ଚର୍ଯ୍ୟ କର୍ମ କର। ଆଉ ମୁଁ ପାରିବି ନାହିଁ, ମୁଁ କରିପାରିବିନି। ଏତେ ପ୍ରାର୍ଥନା କରିକି ମୁଁ କ୍ଳାନ୍ତ ଶାନ୍ତ ହେଇଛି, ଆଉ ଲୋକଙ୍କୁ ମଧ୍ୟ ଏମିତି କରିଛି, ଆଉ ମୁଁ କରିପାରିବିନି। ତୁମେ ଆଶ୍ଚର୍ଯ୍ୟ କର୍ମ କର, ଆଶ୍ଚର୍ଯ୍ୟ କର୍ମ କର। ସେ ରାତିରେ ଉଠୁଥିଲେ, ଖାଲି ଏତିକି କଥା କହୁଥାଏ।
ଭୋର ବେଳକୁ ମୁଁ ଗୋଟେ ସ୍ୱର ଶୁଣିଲି, ଗୋଟେ ରବ ଶୁଣିଲି, ଆଜି ତୁମେ ଆଶ୍ଚର୍ଯ୍ୟ କର୍ମ ଦେଖିବ। ତାପରେ ସକାଳ ହେଲା, ଆଉ ସବୁ ନିତ୍ୟକର୍ମ ସାରି ଯେତେବେଳେ କହିଲି ଚାଲ ତାଙ୍କ ଘରକୁ ଯିବା, ମଲାପୁରୀ ପଡ଼ିକି ଅଛି, ମୋର ପାଦ ଯେମିତି ତାଙ୍କ ବରଣ୍ଡାରେ ପଡ଼ିଲା ସେ ଉଠିକି ବସି ପଡ଼ିଲା। ଏକଦମ ମୁହୂର୍ତ୍ତକ ସେ ନର୍ମାଲ ହେଇଗଲା, ପ୍ରାର୍ଥନା ବି କରିବାକୁ ପଡ଼ିନାହିଁ। ତେବେ ପ୍ରଭୁଙ୍କର ଧନ୍ୟବାଦ, ବହୁତ ସୁନ୍ଦର ଅନୁଭୂତି ସାକ୍ଷ୍ୟର ସହିତ ସେ କଥା କହିବାକୁ ଲାଗିଲା। ତେବେ ଦେଖନ୍ତୁ, ଏଠି ଜଣେ ବିଶ୍ୱାସୀର ଏଇଟା ହଉଛି ଚିହ୍ନ, ସେ ଭୂତ ଛଡେଇ ପାରିବ। ମାତ୍ର ତା ପୂର୍ବରୁ, ମୋ ପରିବର୍ତ୍ତନ ପୂର୍ବରୁ, ମୋ ବାପା ତ 12 ବର୍ଷର ଜଣେ ପ୍ରଚାରକ ଥିଲେ। ମୁଁ ରୋମାନ କାଥଲିକ ପ୍ରିଷ୍ଟ ଟ୍ରେନିଂ ପାଇଁ ମଧ୍ୟ ଜୁନିୟର ସେମିନାରରେ ଥିଲି। এই ଅନୁଭୂତି କେବେ ପାଇନା। ଗାଁ ଅଞ୍ଚଳରେ ଅନେକ ଲୋକ ଭୂତଗ୍ରସ୍ତ ହୁଅନ୍ତି। ଆମ ଘରେ ମଧ୍ୟ ପିଲାମାନେ, ଛୋଟ ପିଲାମାନେ ଆଉ ଗୁଣିଆ ମାନେ ଆସି ସେ ଭୂତ ଛଡେଇଥାନ୍ତି। ଆମେ ପ୍ରାର୍ଥନା କରି କେବେ ଭୂତ ଛାଡେ ନାହିଁ। ତେଣୁ ଗୋଟେ କଥା ଚିନ୍ତା କରନ୍ତୁ, ଏଠି ଆପଣ ଖାଲି ପ୍ରାର୍ଥନା କରୁଛନ୍ତି, ଆଉ କିଛି ପ୍ରଭୁଙ୍କର ସେବା କରୁଛନ୍ତି, କାର୍ଯ୍ୟ କରୁଛନ୍ତି, କିନ୍ତୁ ପ୍ରାକ୍ଟିକାଲ ବିଷୟ ଯଦି ନାହିଁ, ତାହେଲେ ଆପଣ ଠିକ ବାଟରେ ନାହାନ୍ତି। କାହିଁକି ସେମିତି ଭୁଲ ବାଟ ରହିବେ? ପ୍ରଭୁ ସୁଯୋଗ ଦେଇଛନ୍ତି ନିଜକୁ ଠିକ କରିବା ପାଇଁ। ଆପଣ ଠିକ ହେଇଯାଆନ୍ତୁ, ଅନ୍ୟମାନଙ୍କୁ ଠିକ କରନ୍ତୁ। ଠିକ ବିଷୟ ନିଜେ ଜାଣି ଅନ୍ୟମାନଙ୍କୁ ଜଣେ, ଏଇଟା ତ ପ୍ରଭୁଙ୍କର କାର୍ଯ୍ୟ। ଅଭ୍ୟାସଗତ ଭାବରେ ଖାଲି ଆପଣ କରୁଥିବେ, ଧର୍ମ କର୍ମ କରୁଥିବେ, ଗୀର୍ଜା ପ୍ରାର୍ଥନା କରୁଥିବେ, କି ଲାଭ ସେଇଟା? ଜଣେ ପ୍ରକୃତ ପ୍ରଭୁଙ୍କ ଲୋକ ପାଖରେ ଆଶ୍ଚର୍ଯ୍ୟ କର୍ମ ନିଶ୍ଚୟ ରହିବ। ମୁଁ କହିଲି, ମୁଁ ସେତେବେଳେ ପାଳକ ନଥିଲି, ପ୍ରଚାରକ ନଥିଲି, ଖ୍ରୀଷ୍ଟିୟ ନେତା ନଥିଲି, ସାଧାରଣ ଜଣେ ଲୋକ ଥିଲି। ଜଣେ ଖ୍ରୀଷ୍ଟିଆନ, ଜଣେ ବିଶ୍ୱାସୀ। ବିଶ୍ୱାସୀ ବୋଲିକି ଆମେ କହିପାରିବାନି ସହଜରେ ନିଜକୁ, ସେଟା ଏତେ ଆଉ ସାଧାରଣ ହାଲୁକା ପଦ ନାହିଁ। ବିଶ୍ୱାସୀର এই 5ଟା ଚିହ୍ନ, ଭୂତ ଛଡେଇ ପାରିବ, ପୀଡ଼ିତ ଉପରେ ହାତ ରଖିଲେ ସୁସ୍ଥ ହବ, ନୂତନ ନୂତନ ଭାଷାରେ ମାନେ ପରଭାଷାରେ କଥା କହିବ, ଆଉ ସର୍ପକୁ ହସ୍ତରେ ଧରିବ, ପ୍ରାଣ ନାଶ ହବ, ପାନ କଲେ କିଛି କ୍ଷତି ହବ। ଏବଂ ଯୋହନ 14 ପର୍ବ 12 ପଦ ଅନୁସାରେ ପ୍ରଭୁ ଯୀଶୁ ଯେଉଁ କର୍ମ କରିଛନ୍ତି ସେ ବିଷୟ ସବୁ କରିବ, ଆଉ ତାଠୁ ଅଧିକ ମଧ୍ୟ ମହତ୍ କର୍ମ କରିବ। ନହେଲେ ନିଜକୁ ବିଶ୍ୱାସୀ ବୋଲି କହିପାରିବା ନାହିଁ। ହୁଏତ ଯୀଶୁ ସେଇଦିନ କହିବେ, ମୁଁ ତୁମକୁ ସତ୍ୟ କହୁଅଛି, ଆଉ ମୁଁ ତୁମମାନଙ୍କୁ ଜାଣେ ନାହିଁ। ଯାହା ସେ ମାଥ୍ୟୁ ଆଉ ତାର ସେ 25 ପର୍ବରେ ଆମେ ଦେଖିଲୁ, ସେ ନିର୍ବୁଦ୍ଧି କନ୍ୟାମାନଙ୍କୁ କିପରି ଆଉ ସେ କହୁଛନ୍ତି, ମୁଁ ତୁମମାନଙ୍କୁ ସତ୍ୟ କହୁଛି, ମୁଁ ତୁମମାନଙ୍କୁ ଜାଣେ ନାହିଁ। এই ପ୍ରକାର କଥା କଲେ କଣ କହିବା? ଆମେ କହିବା, ପ୍ରଭୁ ମୁଁ ସବୁବେଳେ ଗୀର୍ଜା ପ୍ରାର୍ଥନା କରୁଥିଲି, ବାଇବେଲ ପଢୁଥିଲି, ଦାନ ଦଶମାଂଶ ଦଉଥିଲି, ପ୍ରଚାର କରୁଥିଲି ମଧ୍ୟ, କିନ୍ତୁ ପ୍ରଭୁ କହିବେ ତମେ କେବେ ଭୂତ ଛଡେଇଛ? ନାଇଁ। ତାହେଲେ ବିଶ୍ୱାସର ଚିହ୍ନ ଏଇଟା। ପୀଡ଼ିତ ଲୋକ ଉପରେ ହାତ ରଖିଲେ ତୁମ କୌଣସି ଲୋକ ସୁସ୍ଥ ହେଇଛି? ତାହେଲେ କେମିତି? ତମେ ତ ଜଣେ ବିଶ୍ୱାସୀ ବି ନୁହଁ। କଣ କହିବା ସେଦିନ? ଆକାଶ ପୃଥିବୀ ଲୋପ, ମୋ ବାକ୍ୟ ସହ କଦାପି ଲୋପ ହବ ନାହିଁ ବୋଲି। ତେଣୁ ବର୍ତ୍ତମାନ ସମୟ ଦେଇଛନ୍ତି। ମୁଁ ମୋ ଜୀବନକୁ ସଜାଡ଼ି ଦେଇଛି 44 ବର୍ଷ ପୂର୍ବେ। ମୁଁ ଜଣେ ବିଶ୍ୱାସୀ ବୋଲି ଦୃଢ଼ତାର ସହିତ ମୁଁ କହିପାରିବି, ସେ 1982 ମସିହାଠାରୁ। କାରଣ ପ୍ରଥମ ଆଉ ସେଇ ଭୂତ ଛାଡ଼ିବାର ଅନେକ ଅନୁଭୂତି, ତା ଭିତରୁ ଏଇ ଗୋଟିଏ କହୁଛି, ବାଇନି ଭୂତ କେମିତି ଛାଡ଼ିଲା। ତେଣୁ ସେପରି କରିବାକୁ ହବ। ଜୀବନରେ ଗୋଟେ ପରିବର୍ତ୍ତନ ଦରକାର। ଅଭ୍ୟାସଗତ ଖାଲି କାର୍ଯ୍ୟ କଲେ କିଛି ହବ ନାହିଁ। ବାଇବେଲ ପଢନ୍ତୁ, ପ୍ରାର୍ଥନା କରନ୍ତୁ, ଉପବାସ କରନ୍ତୁ, ଗୀର୍ଜା ଯାଆନ୍ତୁ, ପ୍ରଚାର କରନ୍ତୁ, ଦାନ କ୍ରିୟା କରନ୍ତୁ। ଗୋଟିଏ ନିର୍ଦ୍ଦିଷ୍ଟ ଅନୁଭୂତି ଆମର ଦରକାର। ବିଶ୍ୱାସର ଚିହ୍ନ ଭୂତ ଛଡେଇବା। ଆଉ କୌଣସି ଲୋକ ଉପରେ ନିର୍ଭର କରିବାକୁ ପଡିଲା ନାହିଁ, କୌଣସି ଆଉ କୋଉ ବୈଦ୍ୟ ଗୁଣିଆ ମାନଙ୍କର ଆଉ ଆବଶ୍ୟକ ପଡିଲା ନାହିଁ। ମାତ୍ର ବହୁତ ଜାଗାରେ ଲୋକମାନେ ମତେ ଖୋଜିବାକୁ ଲାଗିଲେ, ଯେମିତି ଭୂତ ଛାଡିବ, ରୋଗୀ ଆଉ ସବୁ ରୋଗ ସୁସ୍ଥ ହବ, ଏଇପରି ଭାବରେ। ସେଇଟା ଆମମାନଙ୍କର ପ୍ରକୃତ ପରିଚୟ। ସେ ପରିଚୟ ଆମମାନଙ୍କ ପାଖରେ ରହିବା ଆବଶ୍ୟକ। ତେବେ ଦେଖନ୍ତୁ, ଗୋଟେ ବିଷୟ ହେଲା, ଆଉ ଏ ଭୂତ ଛଡେଇବା ଦ୍ୱାରା ଆମେ ଆମର ଜଣେ ବିଶ୍ୱାସର ପରିଚୟ ଆମେ ରଖିପାରିବୁ। ଏଇଟା କେମିତି ଏଇଟା ହେଲା ମୋ ଜୀବନରେ ଏପରି କାର୍ଯ୍ୟ ସବୁ ହେଲା। ଏପରି ଅନେକ ଅନେକ ଭୂତ ଛଡେଇବାର। ଏପରିକି ଗୋଟିଏ ସ୍ଥାନରେ ଜଣେ ଝିଅଟାରୁ ଭୂତ ଛଡେଇବା ସମୟରେ ସେ ତାଙ୍କର ଚତୁଃପାର୍ଶ୍ୱରେ ଥିବା ଲୋକମାନଙ୍କୁ ସେ ପ୍ରାର୍ଥନା କରୁଥିଲେ। ସେମାନେ କହିଲେ, ଦେଖ ଦେଖ, ତମାନଙ୍କୁ ମୁଁ କାହାକୁ ଖାତିର କରେ ନାହିଁ। ଟିକେ ଦୂରରେ ମୁଁ ବସିଛି, ମୁଁ ଯେ ଏଇ ଦେଖୁଛ ସେ ଲୋକଟା, ତାକୁ ଦେଖିଲେ ମୁଁ ଭୟ କରେ। ଏଟା ପଚାରେ କାହିଁକି? ସେ ପ୍ରାର୍ଥନା କଲେ ଦୂତମାନେ ଆସିକି ମତେ ମାରନ୍ତି। ସେ ଗୋଟିଏ ଲୋକକୁ ମୁଁ ଭୟ କରେ।
ସେଦିନ ମଧ୍ୟ ଶୈତାନ ସେମିତି କହିଥିଲା, ଆମେ ଯୀଶୁଙ୍କୁ ଜାଣୁ, ପାଉଲଙ୍କୁ ଚିହ୍ନୁ, ତମେ କିଏ? କହିଲା ପାଉଲଙ୍କୁ ଚିହ୍ନୁ ଆମେ, ସେ ପ୍ରଭୁଙ୍କ ଲୋକ, ତାଠାରେ ଶକ୍ତି ଅଛି, ପ୍ରକୃତ ବିଶ୍ୱାସର ତମ ପରିଚୟ ଅଛି। କାରଣ ଏଟା ପ୍ରାକ୍ଟିକାଲ ବିଷୟ, ପ୍ରାକ୍ଟିକାଲ କାର୍ଯ୍ୟ ମାନ କରିବାକୁ ହବ। ସେଦିନ 6ଟି ବିଷୟ ମତେ ସାହାଯ୍ୟ କଲା ଏ ଭୂତ ଛଡେଇବାରେ, ଏ ଅନୁଭୂତି ଆଉ ମୋ ଭିତରକୁ ଆସିବାରେ, ଯଦ୍ୱାରା ମୁଁ ଜଣେ ପ୍ରକୃତ ବିଶ୍ୱାସର ପରିଚୟ ଦେଇପାରିଲି। ପ୍ରଥମେ ଭିଜନ ଅଫ ଗଡ, 5-6ଟି ବିଷୟ, ଏ ଦ୍ୱାରା ଏଇଟା ଛାଡ଼ିଲା, ଭୂତ ଛାଡ଼ିଲା। ଆପଣ ମଧ୍ୟ ସେପରି ଛଡେଇ ପାରିବେ, ଭୂତ ଛଡେଇ ପାରିବେ, এই প্রকার বিশেষ কার্য হইপারে। সে 6টি বিষয় কোন? প্রথম কলা ভিজন অফ গড, ঈশ্বরଙ୍କ দর্শନ। মতে যে 2 ଜଣ লোক ডাকিବାକୁ আসলে তা পূর্ব রাতে মু স্বপ্ন দেখছি কোনসি গোটে স্থানে যাই মু বিশেষ কিছু গোটে কার্য କରିବାକୁ ମୋ ଦ୍ୱାରା କାର୍ଯ୍ୟ ସାଧିତ ହଉଛି। ତେଣୁ ପ୍ରଭୁଙ୍କ ଦର୍ଶନ ଆମକୁ ଆବଶ୍ୟକ, ଦର୍ଶନ ଅନୁସାରେ ଆମ କାର୍ଯ୍ୟ କରିବାକୁ ନିଜ ଇଚ୍ଛାରେ ନୁହେଁ। 2 ହେଲା ମ୍ୟାନ ଅଫ ଗଡ, ଜଣେ ଈଶ୍ୱରଙ୍କ ଲୋକ। ଯଦି ବା ସେମାନେ ଖ୍ରୀଷ୍ଟିଆନ ଲୋକମାନେ ଥିଲେ ତଥାପି ମତେ ଡାକିଲେ, ସେମାନେ ମତେ ମୋ ଠାରେ ପ୍ରଭୁଙ୍କର ଆହ୍ୱାନ ଅଛି, ଜଣେ ପ୍ରଭୁଙ୍କ ଲୋକ ଭାବରେ ପ୍ରଭୁ ମତେ ବ୍ୟବହାର କରିବା ପାଇଁ ଚାହୁଁଥିଲେ, ସେଇ ପ୍ରକାର ଜଣେ ମ୍ୟାନ ଅଫ ଗଡର ଆବଶ୍ୟକ। 3 ପିପୁଲ ଅଫ ଗଡ, ଈଶ୍ୱରଙ୍କ ଲୋକମାନେ, ସେମାନେ ସମସ୍ତେ ଖାଲି ମୁଁ ଜଣେ ଯାଇ ପ୍ରାର୍ଥନା କରିନି, ସେ ଗାଁର ସମସ୍ତ ଲୋକମାନେ କହିଲେ ଚାଲ ଯିବା ପ୍ରାର୍ଥନା କରିବା। ପ୍ରଭୁଙ୍କ ଲୋକମାନଙ୍କର ଆବଶ୍ୟକ। 2 ଜଣ ହେଲେ ମଧ୍ୟ ଏକ ମନ ପ୍ରାର୍ଥନା କର ବୋଲି ଯେପରି ଲେଖା ଅଛି, ମୁଁ ଜଣେ ସବୁ କରିଦେବି, ସେଇ ପ୍ରକାର ଚିନ୍ତା ଧାରା ହେଇପାରିବ ନାହିଁ। ଏପରି ଲେଖା ହଉଛି ଯାକୁ ପୁସ୍ତକରେ, ଯଦି କେହି ପୀଡ଼ିତ ପ୍ରାଚୀନ ମାନଙ୍କୁ ଡକେଇ ପ୍ରାର୍ଥନା କରୁ, ଆରେ ମୁଁ କରିବି ହବ ନା। ବାଇବେଲ ଅନୁସାରେ ଏସବୁ ଷ୍ଟେପ ବାଇ ଷ୍ଟେପ ଆମମାନଙ୍କୁ ଯିବାକୁ। ପିପୁଲ ଅଫ ଗଡ, ଈଶ୍ୱରଙ୍କ ଲୋକମାନେ ସମସ୍ତେ କପରେଟ କଲେ, ଏକତା ବଳ ବୋଲି ଯେପରି ଲେଖା ହଉଛି। ଆଉ ତାପରେ କଣ ନା ସ୍ପିରିଟ ଅଫ ଗଡ, ପବିତ୍ର ଆତ୍ମା, ଈଶ୍ୱରଙ୍କର ଆତ୍ମା। ମୁଁ ସେତେବେଳେ ଖୁବ୍ ପବିତ୍ର ଆତ୍ମାରେ ପରିପୂର୍ଣ୍ଣ ହେଇକି ମୋର ପରିବର୍ତ୍ତନ ଆରମ୍ଭ ହେଲା, ଯେଉଁଠି ପ୍ରଭୁଙ୍କ ଆତ୍ମା ସେଠାରେ ସ୍ୱାଧୀନତା। ତେଣୁ ପବିତ୍ର ଆତ୍ମାରେ ପରିପୂର୍ଣ୍ଣ ହବାକୁ ହବ। ପବିତ୍ର ଆତ୍ମା ପୂର୍ଣ୍ଣ ଲୋକମାନେ, ଯୋଉମାନେ ଚିହ୍ନ ସ୍ୱରୂପ ଭାଷା କହୁଛେ, ସେମାନଙ୍କର ଆବଶ୍ୟକ ପବିତ୍ର ଆତ୍ମା। 3-4ରେ ଆଉ କଣ ନା ସ୍ପିରିଟ ଅଫ ଗଡ ହେଲା ୱାର୍ଡ ଅଫ ଗଡ, ଈଶ୍ୱରଙ୍କର ବାକ୍ୟ। ଭିଜନ ଅଫ ଗଡ, ଈଶ୍ୱରଙ୍କ ଦର୍ଶନ। ମ୍ୟାନ ଅଫ ଗଡ, ଈଶ୍ୱରଙ୍କର ଲୋକ। ଆଉ ପିପୁଲ ଅଫ ଗଡ, ଈଶ୍ୱରଙ୍କର ଲୋକମାନେ। ଆଉ ତାପରେ ହେଲା ସ୍ପିରିଟ ଅଫ ଗଡ, ଆଉ ଈଶ୍ୱରଙ୍କର ଆତ୍ମା ମାନେ ପବିତ୍ର ଆତ୍ମା। 5ରେ ହେଲା ୱାର୍ଡ ଅଫ ଗଡ, ଈଶ୍ୱରଙ୍କର ବାକ୍ୟ। ଈଶ୍ୱରଙ୍କର ବାକ୍ୟ ଅନୁସାରେ କଣ? ମୁଁ କହିଲି ଆଉ ମୁଁ ଉପବାସ କରିବି। ଯଦି କେହି ଚାହୁଁଛନ୍ତି କରନ୍ତୁ, କଡାକଡି ଭାବରେ ଯେମିତି ବାଇବେଲ ଲେଖା ହେଇଛି ସେଇ ଅନୁସାରେ ସନ୍ଧ୍ୟା ପର୍ଯ୍ୟନ୍ତ ଖାଇଲି ନାହିଁ, ପିଇଲି ନା। ବାଇବେଲ ଲେଖା ହଉଛି ପ୍ରଭୁ ଯୀଶୁ କହିଲେ ପ୍ରାର୍ଥନା ଉପବାସ ବିନା ଏଇ ପ୍ରକାର ଭୂତ କୌଣସି ପ୍ରକାରେ ବାହାରି ଯିବ ନାହିଁ। ବିଶେଷ କାର୍ଯ୍ୟ ଦେଖିବାକୁ ଗଲେ ପ୍ରାର୍ଥନା ସହିତ କଡା ଉପବାସର ଆବଶ୍ୟକ। କଡାକଡି ଭାବରେ ବାଇବେଲ ଯାହା କହୁଛି, ସେଦିନ ଗୁଡା କହିଲେ ଯାହା ବାଇବେଲ କହୁଛି ସେ ଅନୁସାରେ ମୋ ଜୀବନ ବଦଳି ଯାଇଛି। ବାଇବେଲ ଅନୁସାରେ ବଦଳି ଯାଆନ୍ତୁ, ନହେଲେ ପ୍ରଭୁ ଗ୍ରହଣ କରିବେ ନାହିଁ ଶେଷ ଦିନରେ। ବାଇବେଲ ବାହାରେ ଯାହା କଥା ଅଛି ସେଟା ମନୁଷ୍ୟର ଶିକ୍ଷା, ଛାଡି ଦିଅନ୍ତୁ ସେ ସବୁ। କୋଉ ମଣିଷର ଅଧିକାର ଅଛି ଆମ ଜୀବନ ଉପରେ ଆମକୁ ଭ୍ରାନ୍ତ କରିବା ପାଇଁ? କାହିଁକି ଆମେ ତା କଥା ଶୁଣିବା? ଯେତି ହେଇଛି ହେଇଛି, ଆଉ ନାହିଁ। ସମୟ ଆସୁଛି ବଦଳିବାକୁ। ମୁଁ ପୁରା ବଦଳିଗଲି। ଯେକୌଣସି ସେ ଗ୍ରାମ ହଉ, ସମାଜ ହଉ, ମଣ୍ଡଳୀ ହଉ, ଯେ ନେତା ହଉ, ଯିଏ ହଉ, କିଛି ନାହିଁ। ବାଇବେଲ ବାହାରେ ମୁଁ କିଛି କଥା କାହାଠୁ ଶୁଣିପାରିନି। ମୁଁ ଏମିତି ଭାବରେ କଡାକଡି ବଦଳି, ଆପଣ ବଦଳି ଯାଆନ୍ତୁ। ୱାର୍ଡ ଅଫ ଗଡ, ବାଇବେଲ ଅନୁସାରେ କଡାକଡି ସେ ଉପବାସ। ଆଉ ପ୍ରଭୁ ସେ କାର୍ଯ୍ୟ କଲେ। ତାପରେ ଗୋଟେ ହେଲା କଣ? ଟାଇମ ଅଫ ଗଡ, ଈଶ୍ୱରଙ୍କର ସମୟ। ଆଉ ପ୍ରଥମେ ତ ସେ ଭଲ ହେଇଗଲା କିଛି ମୁହୂର୍ତ୍ତ ପାଇଁ, ତାପରେ ଆଉ ଥରେ ପଳା 3 ଦିନ ପର୍ଯ୍ୟନ୍ତ ଅକ୍ଳାନ୍ତ ପରିଶ୍ରମ କଲା ପରେ। ପରିଶ୍ରମ ନ କଲେ ହବନି ପ୍ରଭୁଙ୍କର କାର୍ଯ୍ୟ ଦେଖିବା ପାଇଁ। ହାଲୁକା ଭାବରେ ହେଇପାରିବ ନାହିଁ। ଆମେ ବସୁଛୁ, ପ୍ରାର୍ଥନା କରୁଛୁ, ଚେୟାରରେ ବସିପାରୁ, ବେଡରେ ଶୋଇପାରୁ, କାନ୍ଥରେ ଆଉଜି ପଡୁ। ମାତ୍ର ପ୍ରକୃତ ପ୍ରାର୍ଥନା କଲାବେଳେ, ବିଶେଷ ପ୍ରାର୍ଥନା କଲାବେଳେ ଯୋଉ ପ୍ରାର୍ଥନା ପ୍ରଭୁ ନିକଟରେ ଗାଇବ, ଆଣ୍ଠେଇ ଯିବାକୁ ହବ, ଆଣ୍ଠୁ ମାଡ଼ିବାକୁ ହବ, ଚିଲେଇବାକୁ ହବ, ଚିତ୍କାର କରିବାକୁ ହବ, କାନ୍ଦିବାକୁ ହବ, ପରଭାଷା କହିବାକୁ ହବ, ଆତ୍ମାରେ ଉତ୍ତପ୍ତ ହବାକୁ ହବ। ସେତେବେଳେ ପ୍ରଭୁ ପ୍ରାର୍ଥନା ଶୁଣେ। ସେଇଥିପାଇଁ ତ ଲେଖା ହେଲା ସେଇ ଜିସାଲ 64:7, ଯେ ତୁମ ନାମରେ ପ୍ରାର୍ଥନା କରେ ଆଉ ତୁମକୁ ଧରିବା ପାଇଁ ଆପଣଙ୍କୁ ଉତ୍ତେଜିତ କରେ ପରି କେହି ନାହିଁ। ଉତ୍ତେଜିତ ହବାକୁ ପଡିବ, ଡାଲ ଭାବରେ କରିପାରିବନି। କୌଣସି ଆଶ୍ଚର୍ଯ୍ୟ କର୍ମ ସେଠି ହବ ନାହିଁ। ବଦଳି ଯାଆନ୍ତୁ। ଏ 6ଟି ବିଷୟ ହେଲେ ପ୍ରଭୁଙ୍କର ସମ। ଏସବୁ କଲେ ମଧ୍ୟ ଆଉ ସେ 3 ଦିନ ବେଳକୁ ସିନା ସେ ସେମିତି ଭଲ ହେଲା। ଆଉ ସେ ଲାଷ୍ଟରେ ମୁଁ କହିଲି ଆଉ ତୁମେ ଆଶ୍ଚର୍ଯ୍ୟ କର୍ମ କର, ଆଶ୍ଚର୍ଯ୍ୟ କର୍ମ କର। ମୁଁ ଆଉ ପାରିବିନି, କାରଣ ମୁଁ ବହୁତ ପରିଶ୍ରମ କଲି। ତାପରେ ରବ ଶୁଣିଲି ଭୋରରେ ଉଠିଲା ବେଳେ, ଆଜି ତୁମେ ଆଶ୍ଚର୍ଯ୍ୟ କର୍ମ ଦେଖିବ। ଆଉ ସେ ଆଶ୍ଚର୍ଯ୍ୟ କର୍ମ ହବ। କାହିଁକି ପ୍ରଭୁ ଆପଣ ପାଇଁ ସେମିତି କରିବେ ନାହିଁ? ଈଶ୍ୱରଙ୍କ ମୁଖାପେକ୍ଷା ନାହିଁ। ଏପରି କରନ୍ତୁ,
ईश्वर प्राणी जीवन यापन करने निमित्त अभ्यास करंतु बदली जातु जड़े प्रकृत विश्वासी परिचय रखु समय सन्निकट प्रभुंकर दिन निकटवर्ती जड़े प्रकृत विश्वासी न हो आम किपरि ईश्वर राज्य आम ग्राह्य हो पारिबा किपरि प्रभुंक माने कार्य करि पारिबा से कार्य किछि भी नुह तेणु आम को बदली जावाक हम आम ठारे से विश्वास प्रकृत परिचय रखा हम से जो पांचटा चिन्ह ता भितर भूत छाड़ा हम एवं आउ बाकी जहाँ रहा एतद्वारा प्रभुंकर गौरव महिमा हम प्रभुंक राज्य बढ़ आईपरि प्रभु मत व्यवहार करने आरंभ कले अनेक अनेक मन परिवर्तन कले अशेष जड़े प्रकृत विश्वासी व प्रभुंक लोक भाव आम प्रभु ग्राह्य हवा आमको कहे ना से कथा मान को मन को नवाक अच्छे से आउ 11-12 आउ जो पदर जो लेखाला मैथ्यू 25 पर्व से कहले प्रभु प्रभु आम भी द्वार खोली दिंतु किंतु से कहले मु तुम मान को सत्य कहूँ मु तुम मान को जाने ना आईपरी कथा जपरी आमान को कहुव ना जदि कहगला से भाव में मु तुम को सत्य कहूँ मु तुम को जाने ना अनेक से दिन कहे हे प्रभु आम द्वार फिटे दिंतु मैथ्यू 7 पर्वर से लिखा से दिन कहे अनेक अल्प लोक ना अनेक लोक कहे कारण से दिन विचार दिन सर्कल नरक जीवार समय थी मैथ्यू 7 पर्व आउ तार 22 पदर लिखा से दिन अनेक मत कहे हे प्रभु आमे माने कि तुम नाम भाववाणी कहलु ना पुणी तुम नाम भूत मान को छड़ाइलु ना आउ तुम नाम अनेक शक्तर कार्य करूना से मुझे स्पष्ट रूपे कहि 23 पद लिखा मु तुम मान को केबे ही जाने ना हे धर्माचारी मैंने मो पाखु दूर हो एबे समय दिखाई सबु प्रकार भाव में निज प्रस्तुत करने जो मैंने भाववाणी कहते भूत छड़ुं अनेक शक्तर कार्य कर अग्राही होजे जो मैंने सब करते ना से विषय कौन हम ता तो पितर कहले प्रथम ईश्वर गृह ठारू आम ठारू विचार आरंभ हम आ धार्मिक कष्ट परित्राण पाइब आ पापी से कौटी मुह देख हालेलुया प्रेज द लॉर्ड दाराबानी खाराबा शाबारी अल्लाह राबानी खाराबांगा अल्लाह राबाना दाराबांगा अल्लाह राबा प्रभु तुम आमर धन्यवाद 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 एबे आमर को तुम सूर्य देच आज दिन मध्य देच प्रभु तुम दृष्टि आपना को परीक्षा सिद्ध देखैबा पाई जने प्रकृत विश्वास रो परिचय रखिबा पाई इदाराबानी खाराबा शकला राबानी खाराबा और प्रभु प्रैक्टिकल कार्य करने वास्तव धर्म कर्म करने केवल कथार नहीं मात्र वाक्यर नहीं मात्र शक्ति कार्य हालेलुया जीशुंक नाम दया कर हालेलुया अनंत जीवन अधिकारी हबु नचेत अनंत दंड भोगी नरक इराबा शाबारी खाला राबानी खाराबा से दिन तुम्हें कठिन हब दया कर प्रेम कर प्रार्थना शुणव ना कौन सी पाप भूल तुम्हें क्षमा कर आज एबे प्रभु से महानुग्रह समय परित्राण दिन दाराबानी खारबा शाबारी पूरा त्रमना खारबंदा रबा मते दया करो जो समस्त उत्तम कर्म तुम्हें करो से तुम नाम धन्यवाद दूची शेष पर्यंत साहाय्य आम प्रत्येक अनुग्रह कर प्रकृत विश्वासी पक्ष सब संभव जदि आम जड़े प्रकृत विश्वासी हो पारू आम प्रत्येक तुम्हें दया कर तुम कंडाविध पाद प्रणाम चुंबन कर तुम हस्तरा मान सर्वणात्मा सब समर्पण कर नित्य जीवित प्रभु जीशु ख्रीष्ट नाम प्रार्थना करुच्ची आमेन। In the name of Jesus, in the name of Jesus, we have the victory. Hallelujah. In the name of Jesus, in the name of Jesus, Satan will have to flee. When we stand in the name of Jesus, tell me who can stand before. In the mighty name of Jesus, we have the victory. In the mighty name of Jesus, we have the victory. पिता ईश्वर प्रेम प्रभु यीशु ख्रीष्ट अनुग्रह पवित्र आत्मा सहायता प्रभु यीशु गौरवमय पुनरागमन पर्यंत आम समस्त सहवर्ती हो आमेन।